ไซเสียมาเทบาตาเปียนโตมูปาซงเวทุโดเมียวเวลินเวชูเมียวเนมะเป็นเลเลตุทูเซนีโตแตงายวากะลีมาชิชิตาวโตนีปูเทไนงาจะไตล้นตะเกตุล้นยีนีลีติตองโลมูหมอกยีนีโตไลลงจีเมียติเป็นเลแกจีโกตะลองมีตะลองเซ็งกาเซ็งกาปี้ยวยไยนีซินปยานันโตก้องเกินเปียนไนมูกาเต็งผิวสุสุกะลีเมียติลีเปียนเฉิงจอกငါပမာရေးရေးပြေးလျက်ရှိနေကြသည်ရွာဝင်လမ်းမ၌တက်စိန်တဲကလေးတည်ရှိသည်တဲကလေးမှာတဏီမိုးတဏီကတန်ဃာတဲကလေးဖြစ်သည်တောဘန်းတောင်ဘန်းများသည်တဲခေါင်မိုးပေါ်သို့နွယ်၍တက်နေကြသည်တဲကိုချံကာထားသည်ချံဝင်ဝ၌မြေကလေးတစ်ထွာတမိုက်အကျယ်တွင်စိုက်ပျိုးထားသောငရုတ်ခင်စက်တုံခင်သည်ခြေတော့ခွန်ခင်းနာပြီးတကယ်သို့တည်ရှိ၏တက်စိန်ငါးဖန်းထွက်စဉ်သူ့မိမကပိုက်ဖာနေသည်ไปจีมาเต้เนียงโกปิ่งกูเอ็งจีมายิบแป้ปี้ตะแก่ตุยิบแป้เลยะชีอิตะเซ่4นิดยวยกอมมากะลีตะหยอกกาฉันซี้โยบอกูละตะแพ่ติ่นล้วยกะนะซูบะบิ้งโกกะละไททวินนาตอไทกอมมอไนท์ไทนีดิโทกอมมากะลีดิซินเยตารุวิสินตอซั่วซั่วเป็ดๆอเวตะเทโกผาเทนีดิโทกอมมากะลีออตะเน่งเกตออฉากอมมากะลีตะอูกาคลีเท่งนีดิตูดิမတုံမလုံစကားမပြောဘဲခလေးကိုလက်ထဲချီပိုး၍လွှဲလျက်ရှိသည်အသက်2နှစ်ရွယ်3နှစ်ရွယ်ကောင်းကလေးနှစ်ယောက်ပါမူမြေပေါ်တွင်တစ်ပင်ဆိုင်တန်းကစားရင်တဦးကတဦးကိုတဲဖြင့်ပတ်နေကြသည်ခလေးများမှာအသက်မပြုတ်ဘဲစော့နေကြ၏ချီထားသောခလေးကသာလျှင်အသက်ညောင်နာနာနှင့်ဒဇာဇာငိုကြွေးလျက်ရှိသဖြင့်သူ့မာကြီးကသူ့ကိုချော့ရသည်တဲဤကဲလာနီ၌ကြောင်တကောင်အိတ်နေသည်တဲချေရင်ရှိတောစပယ်ကြုံကလေးကပန်းနှင့်ဖွေးဖွေးရှိ၏စပယ်ကြုံပေါ်၌ရင်ကောင်များဝဲကပြန်နေကြသည်ချန်စီယုအဝင်ဝ၌အင်ကြီးဖာနေသောတန်ငယ်မကလေးကသူ့အမေကိုအမေဟုလှမ်း၍ခေါ်လိုက်အမေကဘာတော့တမိရဲ့ဟုပြန်၍မေးလေသည်ဟိုမဟိုမသူ့လာပြန်ပြီဟုအမေကလေးမကပြန်ပြောသည်အမေဖြစ်သူသည်မနက်ခင်းကစိတ်မတိုးမတန့်ဖြစ်နေသည်သူတို့ဤတဲနာကိုလူတယောက်ရစ်တီရစ်တီလုံနေသည်မှာကြာပြီလူကိုကြည့်ရသည်မှာအိုမင်းမဆွဲနှင့်စင်းရဲဟန်တူဤအိမ်သားအလုံးကတက်စိန်ငါးဖန်းရန်ပင်လယ်ဈေးကန်ဒီလိုက်ပို့ကြရာထိုလူကြီးကိုမြင်ခဲ့ကြရသည်ခြံဝါး၌ရေမြောင်းတစ်ခုရှိသည်ထိုလူကြီးသည်မြောင်းမေးတွင်ထိုင်၍တဲကိုလှမ်းကြည့်နေသည်အိမ်သားအလုံးတက်စိန်ကိုလိုက်ပို့ပြီးပြန်လာသောအခါ၌လည်းတဲကိုဒစိမ့်စိမ့်ဆိုင်ကြည့်နေသောထိုလူကြီးကိုပင်တွေ့ကြရပြန်သည်သူ့ကြည့်ရသည်မှာမမမကျဲနှင့်အလွန်မင်းမန်းနွမ်းလည်နေပုံရသည်သူသည်တနားီလောက်ထိုင်ပြီးတဲကိုကြည့်တာစိုက်၍ကြည့်သည်ပြီးလျှင်သူဤကဲ့သို့ကြည့်ခြင်းမှာမကောင်းသောကြည့်ခြင်းမြတ်တာဖြစ်လိမ့်မည်ဟုအများကထင်မြင်မည်ဆိုသောကြောင့်လောမသိနေရာမှထ၍ခြေတစ်ဖက်ထောင်းနေဖြင့်ထွက်သွားလေ၏သို့သောယခုတခါထိုလူကြီးသည်တုံတုံချီချီနှင့်ပြန်လာပြန်ပြီဤကျိန်တွင်သူသည်တဲထဲရှိလူများကိုမြင်ရအောင်မြောင်းသီးတနေရာသို့ရွှေ့ထိုင်ကာစောင့်ကြည့်ဟန်တူ၏တားမိနှစ်ဦးမှာစိတ်၍ကြောက်လာကြသည်လင်းယောက်ျားဖြစ်သူတက်စိန်သည်ညတကောင်ရန်ကြမှပင်လယ်မှတက်၍အိမ်သို့ပြန်ရောက်မည်ထို့ကြောင့်မူလကကြောက်တတ်သောမိန်းမမှာသူ့လည်းမရှိတော့မှုပို၍ကြောက်လာသည်သူ၏ယခုလည်းမှတက်စိန်ဖြစ်သည်တက်စိန်နဲ့မညာမီကမာရင်နဲ့ညာသည်မာရင်နဲ့ညာ၍နှစ်နှစ်ရသောအခါတမိမင်းကလေးကိုမွေးသည်ထို့နောက်လည်းနောက်မင်းကလေးတစ်ယောက်ကိုထပ်၍မွေးသည်ဒုတိယကလေးသုံးယောက်သုံးလရသောအခါမာရင်သည်ပိုက်ချရန်ဆို၍ရွေးမြဝါသို့ထွက်သွားရာလေကြီးမိုးကြီးထဲပါသွား၍ပြန်မလာတော့ချေသူ့အကြောင်းနောက်ထပ်ဘာမှမကြကြရပါသူနှင့်အတူပါသွားသောလုပ်ဖော်ကိုင်းဖက်များ၏တည်င်းအဆအနာလည်းပျောက်နေသည်ထို့ကြောင့်သူ့လေသည်ပင်လေထဲ၌လုံးဝနှင်းမြုပ်ဆုံးပါသွားပြီဟုအလုံးကယူဆကြသည်မာရင်၏မိမသည်မာရင်ပြန်လာသောဖြင့်ဆယ်နှစ်ဆောင်သည်ဤအတွင်သားသမီးများကိုပင်ပန်းကြီးစွာဖြင့်ရှာဖွေကြွမွေသည်ကလေးတစ်ယောက်အဖေမုံဆိုးဖို့တက်စိန်ကသူနှင့်နောက်ထပ်အိမ်တော်ဆက်ပါဟုပြောသောအခါမာရင်မိမသည်တန်တုံးမြန်တုံးအရွယ်ဖြစ်ခြင်းကြောင့်တက်စိန်ကိုယူရန်သဘောတူလိုက်သည်တက်စိန်နှင့်ညာ၍သုံးနှစ်ကြာသောအခါကလေးနှစ်ယောက်ထွန်းကားသည်သူတို့မိသားစုသည်ဆင်းရဲဒုက္ခကြီးစွာဖြင့်ပင်ပင်ပန်းပန်းရှောက်ဝေးစားတောက်ကြရသည်ပင်လေကန်းကြီးရွာတွင်နေထိုင်စားတောက်ရသည်မှာဆန်အလွန်ရှားသည်
ง้ามาเลยอาชาเจ้าเนี่ยวัดเบอตาโรกูตะขาบูมยามาซาจายาจีโมเรนขาจาลินแซนจุยเวซายาดีตู้ดอคลีมยากาวาวาเลนเลนเมนผิดอีโทจังไอ้นี่เจนโนกาดีลินดีมยาหาอากะลินมยาเวมยากาเลยตะกุกุอลุลุเตเฮลิงกาเลยง้าชากองตะกวยหุชิมมซะกาเปียวจาดียะคุตะไซติยะซันลูโบตามีเนี่ยวต้วยจายาดออคาตามีผิดตูกาအမေရဲ့ဒီလူကြီးကကျမတို့သိနေသလားမှမဆိုနိုင်ပဲဟိုတက်ကေတောင်းဆွေရွာအငက်ငက်အပြက်ပြက်နဲ့ဒီကိုရောက်လာရလားမဆိုနိုင်ဘူးဟုပြောလေသည်သို့သောအမေကရက်အကြောင်းရွာအကြောင်းအစင်းသည့်ဖြစ်၍၎င်းတက်ကေတောင်းကဲ့သို့သောရွာမှလာသူမဟုတ်ဟုအတက်တည်သည်လူကြီးတီကနေရာမှတစ်ချက်မရွေပဲတဲကိုသာစူးစိုက်ကြည့်နေသည်ထိုအခါတက်စိန်မိမသည်အတန်ငယ်ဒေါသဖြစ်လာသည်ဒေါသစိတ်ကြောင့်ရဲစိတ်လည်းဝင်လာသည်ထို့ကြောင့်ပေါက်ပြားတက်လက်ကိုကန်၍ချောင်းဝါသို့သွားပြီးလျှင်လူလေလူလေးနဲ့တူသောလူကြီးအားရှင်ဒီမှာဘာလာလုံနေရလဲဟုနောက်လေသည်ထိုအခါလူကြီးကလယ်တွင်ချောင်းချောက်ကပ်နေသောအတံမျိုးဖြင့်ကျုပ်ဒီမှာလေကောင်းလေတန်းကလေးရှူခြင်းလို့ထိုင်နေရပါညီကိုနှောက်ရှက်အားကြနေသလားဟုဆိုလေ၏တာကျုပ်နေရတဲ့ကိုတသက်ချောင်းကြည့်နေရပဲကျုပ်ကတော့ဘသူ့အမထိခိုက်အောင်လုပ်တာမဟုတ်ပါဘူးလမ်းမေးထိုင်တာတော့မှမထိုင်ရတော့ဘူးလောက်ပဲထိုအခါတက်စိန်မိမသည်ဘာပြန်ပြောရမှန်းမသိ၍တဲတဲပြန်ဝင်သည်ဒုနှစ်မင်းတမနခင်ကုံသွားလေ၏မွန်းတဲ့ချိန်တွင်ထိုလူကြီးပျောက်သွားသည်သို့သောနေခင်းတွင်တဖန်ပြန်ရောက်လာသည်ညာချမ်းဘက်သို့ရောက်သောအခါသူ့ကိုမတွေ့ရတော့ချေညာဘက်တွင်တက်စိန်အိမ်ပြန်ရောက်သည်ထိုအခါတက်စိန်မိမနှင့်သားသမီးများကဖြစ်ပျက်ပုံအားလုံးကိုပြန်ပြောပြသည်ယောက်ျားဖြစ်သူကလောကကြီးမှာဘာမှမဖြစ်တဲ့ကဲ့သို့သဘောထား၍ကောင်းစွာအိပ်သည်မိမမူကသူ့ကိုစိမ့်စိမ့်ကြည့်သောယောက်ျားကြီးလာချောင်းသည်ဟုအိမ်မက်ထဲ၌ထည့်၍ကြောင်ကြမ်းမက်သည်နနက်လင်းသောလေလွန်ထန်သည်ပင်လေသူစင်းရန်မဖြစ်နိုင်သောသဖြင့်တက်စိန်သည်သူ့မိမပိုက်ဖာသည်ကိုကူညီ၍ဖာသည်နနက်ဆုံးခန့်ချိန်သို့ရောက်သောအခါမာရင်နှင့်ရသောသမီးကဆံအကျွေးဝယ်ရာမှပြန်အလာတွင်ထိတ်ထိတ်ပြပြဖြင့်သူ့မိကိုတိုင်သည်အမေရဲ့မနေ့ကလူကြီးလာပြန်ပြီ။ထိုအခါအမေဖြစ်သူကတက်စိန်ကိုတော်အဲ့ဒီလူကြီးကိုသွားပြီးမေးစမ်းကျုပ်ဖြစ်အသိနှလုံးတုံ့နှပ်ပြီးတော်ဟုလမ်းပြောလိုက်လေသည်။တက်စိန်သည်ပင်လယ်လုံသားဖြစ်သည့်အလျောက်ကာယပလတောင့်တင်း၍ဂုတ်ပိုး၌ဘိုးထားနေသည်။မျက်လုံးတောက်သည်နေလောင်သောအသားရောင်ရှိသည်နှာခမ်းမွေးပရပစ်ထူသည်။လေထဲမိုးထဲသွားရလာရသောကြောင့်လုံကြီးကိုအမြဲကတောင်းကြိုက်ထားသည်။တက်စိန်သည်လူကြီးထံမှသို့လေးလေးပြင်းပြင်းချင်းကဲ့၍စုံစမ်းမြင့်မြတ်လေသည်ထို့နောက်တက်စိန်နှင့်လူကြီးတို့နှစ်ဦးစကားလက်ဆောင်ကြကြလေသည်တက်စိန်မိမနှင့်ကလေးများကမူကားခလန်းလန်းမှနေ၍စိုးရိမ်မကင်းသောအဖြစ်ဆောင်ရွက်ခြင်းကြည်ကြသည်ထို့နောက်ရုတ်တရက်လူကြီးသည်တက်စိန်နှင့်အတူတဲတဲဝင်လာလေသည်မိမဖြစ်သူမှာလက်ပြလန်သွားတော်ဟု၏သို့သောယောက်ျားဖြစ်သူကသူ့ကိုထမင်းကျက်နှင့်ငှချောက်ကျွေးလိုက်ပါကွယ်မနေ့ကတည်းကထမင်းမစားရသေးဘူးတဲ့ခုဆိုလေသည်တဲတဲ့သို့ဝင်သောအခါအိမ်သူအိမ်သားတို့လည်းလူကြီးနောက်သို့လိုက်၍ဝင်ကြသည်ဝိုင်းကြည့်နေကြသောမျက်စိများအောက်တွင်လူကြီးသည်မျက်လွာချကထိုင်၍ကြွေးသမျှကိုစားလေသည်တက်စိန်မိမကလူကြီးကိုခြေဆုံးခေါင်းဆုံးကြည့်သည်မာရင်နှင့်ရထားသောသမီးနှစ်ယောက်အနက်တယောက်ကပုံနှက်ွယ်ကိုမှီ၍တယောက်ကခလေးချီ၍လူကြီးကိုဆူဆူဆိုက်ဆိုက်အကဲခတ်ကြသည်မိဖို့ဆောင်၌ရင်နွေးချမ်းဦးနှင့်ဆော့နေကြသောကောင်ကလေးနှစ်ယောက်လည်းအစော့ရက်ပြီးလျင်ဒစိမ့်တရံစံတဲတဲဝင်လာသည်ကိုဝိုင်း၍ကြည့်ကြသည်ထို့နောက်တက်စိန်ကဒစိမ့်လူကြီးနှင့်အမေးအမြန်းလုပ်သည်ခမရတော်တော်ဝေးဝေးကလာခဲ့တာလားဟုတ်တယ်အဝေးကြီးကပဲအဝေးကြီးကနေပြီးဘာနဲ့လာတဲ့တော့ခြေကျင်လားဟုတ်တာပေါ့ခြေကျင်ပေါ့နေကမပြေးနိုင်တဲ့လူဆိုတော့ခရီးပေါအောင်ခြေကျင်ဆက်လျှောက်ရတာပဲဒါဖြင့်ခမရဖဲကိုသွားမှဒီကိုလာတာလေဒီမှာအသိရှိလို့လားရှိတယ်ကောင်းပါရဲ့ထို့နောက်မေးသူဖြေသူနှစ်ဦးအတန်တိတ်သွားကြပြန်သည်လူစိမ့်သည်ငက်ပြက်နေသည်ဖြစ်တော့ညာလေထမင်းကျန်းကိုဖြည်းဖြည်းတတ်တာစားသည်တခါတရံငါချောက်ဖို့ကိုကပ်၍လက်ဖက်ရည်ကျန်းနှင့်မြည်သည်သူ့ကိုကြည့်ရသည်မှာဒုက္ခဒုက္ခမျိုးစုံတွေးခဲ့ပူဟန်တူသည်မျက်နာရှိနှစ်ခုရည်တူရည်မှာရှုံ့တွားလျက်နေသည်ထို့နောက်တက်စိန်ကဗျုံကနေကောက်၍မေးလိုက်သည်ခမားနာမည်ဘယ်သူတော့ကျုပ်နာမည်မာတယ်မဲထို့သူဖြေတန်ကြရတော့တက်စိန်မိမသည်လန့်သွားလေသည်ထို့နောက်သူသည်ခြေတလုံးအိမ်၌ပြုနေသောလူကြီးကိုအနီးသို့ကပ်၍ဆက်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 ကြည့်ပြီးလျှင်ရှေ့တွင်မက်မက်ရက်လိုက်သည်အံအောလုံးမကအံအောလှ၍ဗဇက်ကြီးအဟောင်းသားနှင့်ခြေပြက်လက်ပြက်ဖြစ်နေသည်သို့သောမြည်သူမြဘာတခေါ်မပြောကြထို့နောက်တက်စိန်ကဆက်၍မေးသည်ခမရဒီရက်ကလား
จ้าดียากาเบลูจีอีดูอภิเษกเย็นเนี่ยอัฐาตุโมจิยาแต่สิ่งไม่มาเนี่ยจีจินส่งมีดีทั่วข้างเนี่ยเอาตาเมื่อสี่เจนความยานในเราเอาเดียวกันเดียวกูใส่ยืดจีจ่าดีทั่วหน้าไม่มากะดีแต่กูเพื่อยลูจีกูกระดองเงี้ยไม่ไรดีโตฮะเจ้าอยากจะมาเนี่ยละลูจีก็เงียบตาตาเป็นอภิเษกเอ็งานเนี่ยอยากจะไปฮะลูจีดีมาตรงมาลงเนี่ยทำไมจังแกกูใส่ยืดว่าเนี่ยแต่สิ่งมาหมูปุ้ยเออลาบิเลยเฮ้ไม่มาเรียนไม่น้องหูไม่ใหญ่อะลูจีก็เอ็งอ่ะมาเรียนไม่กว่าหูจบยังเลยดิทว่าค่ะไม่มาอีน้องเรียนแต่สิ่งอ่ะมาเรียนไปก็ลาเกดีกูใส่ยืดไม่ใหญ่อะมาเรียนดีตู้อาจารย์สงกูจบยังเลยดิงาก็ปลีจงกูเราเยาเขยเลยกว่างาลีก็เจ้าสาวใจบีกวยตัวเองท่านเนี่ยทุลูเดือดพันแข่งยาละบ่ทุลูพันหาเราลูยายหนุ่ยเบ้ที่เราหูมางาเนี่ยงาพอริงกูตุลูก็สนั่นเนี่ยจะลงเปลี่ยนไม่เลิกบุตัวนั้นดูนิ่งเกยาเลยนักดองอาพอริตีกงจากเกยอแต่นี่เราสุยากาเซลล์ไลเดสเตสุราลาบีลุยายด้วยกูไต่เดอันนี้ไต่เว็บบีโรงาก้าจูจังกูเปียเปียลุตัวก้างาบุมิวขอลาเลยมิวจังมาแต่เซงาเลยกูได้มีกูเป็นยาวตาเบถ้าจังงาเชคูดีอุลาลาบุทว่าข้าไม่มาดีทำไมจากกูอัตมาวิมีนากูปุกะแต่เชื่อเชื่องูเลยแต่เซงาเก่งถ้าเพียงดูบลูโลจามโรหูสวยมาเรงะเมงะงะไม่มาในญาณีอาวะหูสะหูเมแต่เสงะเอหูเวงแขนดีทุนเอาหน้าอุตาเต้าหูเต้าจีวิ่งไงในจัดดีมาเรงะไหวไทยในจัดตัวคลีเอาเทมะเมงคลีเนียวกูเมย์ทูบยาบีเลยตุรุะงะตมีเนียวมอลาหูเมย์เบียนดีเอตุรุเนียวกับเมย์ตมีเรงบอกกว่าหูแต่เสงะเบียนเปียวดีทุกข์มาเรงดีตุตมีเนียวกูพลเล่ตะเกนพิวยาใส่มากูเบเฮตุรุทว่าลาจีกะลาหูยตาเปียวลีดีแต่เซิงกามูดุบลูโลจามาละรงกวยหูแทมีเปียนดีมาเรงกาเซิงชุ่มๆเนมูบ้าเมียอาจารย์ไม่ปีนายตู่ตอนาซงไหนตูกะอีตู่เปียวดีเมนตบอเวงาเมนโออนาชะไม่ปีจินมูกวาเอไอ้เนปะตะลูรอเซิงชุ่มเสียผิดฉินแลผิดเมงาเนยะได้คลีอ่ะ2หยกเมนเนยะได้คลีอ่ะ3หยกสุรอถ้าอี้ไม่จีวูงาคลีเนงาเมนคลีเนเมนโกกวาเออดาใบแม่คลี้เมียเม้งไม่มาล่ะง่าไม่มาล่ะเอ้อล่ะไม่ใช่มูดาใบแม้มิ้นใจตะโลดาเลิกให้ตบอดูมาจีเบ้เออไอ้กิ๊กซ่ารอดีเองอ่ะง่าเผีซีอ่ะอมวยยะแก่ได้ไอ้แม้ดีรอดง่าเนตาสายนาบ่กว่าดีจ้องกูดุยัวกะเซยกาวจีติบาเดคลี้โดเมมาช่ายหวยงูเซเป็นทำไมซ่าเนี่ยไม่จาคณะแม่เหยตุติเม้งคลี้เนี่ยออกมากะตรุยอเผียเองงูใส่ไม่ช้ำไม่ตาเนี่ยคณะคณะโคจีติมาเรียนทำไมจะทราบอีกต่อแต่เสียงก็อาจารย์ตะคุยยาดีเนี่ยให้รู้ดีรู้เล่าไหมกว่าทุกมาแต่จีสีตาเว้แต่จีโอไม่ไปตุ๊กย่อยได้เล่าจาราบอกกว่าหูอาจารย์ไปดีดีทุกคำมาเรียนดีทายามาทายุตุ้มไม่มาหน้าตัวตาดีไม่มาดีเลี้ยงจ้ากูพายุงูเลยดีต่อเจ้าเลี้ยงมากละกูมาเรียนกูมาเรียนต่อเปลี่ยนหน้าดีตะกูไม่มาเสียดีลงแก่ตอนนี้บ้านน่ะเสียตุ๊กยาวตาดีโฮดงอ่ะชาวจ้าก็เลยเงยร้องอยู่แม่มาก็เลยเงยร้องอยู่เตียวนี่เตียวซ้ําไม่ได้วันไม่ได้ชื่อแค่จ้าบาตะกาอีน้องจ้างกูเปลี่ยนอยู่ติ่มี่ต่ออะคะแม่มาติชาวจ้ากูอะตีนตาผัดทาเลยรอติมาเรงใส่ติเลยที่ไข่หลุชาลาติโทจองตุ้มแม่มาอีนะพูสันซากูและเนตแตกอยู่ไปติดาวจ้ามาช้องนี่จ้าต่อตะมี่เนี่ยวเลยตรุอเมงูติกูมีนต่ออะคะจุๆปาอองูเลยติมาเรียนดูดีอาตมีเล็บบริสิตอน้ำส้มมือดีคลีกาเป็นเลยซูซูวาวางูเบสเซนไลตีแต่เสียงงูได้ยังสามีมาไก่ตัวจ้าสุดที่กิ๊กสาวอภิเชษมาพิมพ์แม่หูสวยมาเรียนกูขอดีมาเรียนเลยตุ้มไม่มากูสวยตมีเนี่ยกูจีอามีพี่ตุกะเฮดานินุอภิเอียนเฮอุปยไลตอค่ะตมีเนี่ยดีอภิกูอายาอาบาเตียวันยิ่งพัจจัดดีอีแกตุพยานแนชูจ้าเซนข้าทัดเรนชีตอคลีตีบูมตีบามตีเนโมแต่ไม่ได้ใช่ไม่ได้ออไลน์ดีมั้งมูฟอยู่บีหูเอาเมียดีทุนเอาอยากจะน่าอู้เลยได้เปลี่ยนตัวทว่าลาเกจ่าเลยดีแต่จีเองไปดูตัวอย่างแรงคู่แรงไหนเช่าเอเยคู่เช่าตัวสายชีดีทุสายชีตัวพี่มีตัวค่ะมีดาวคลีตัวคอยเราจิ้งไล่องซูลาหูอพอหนีดีงานไม่ต้องอย่าลาจ่าลูกอาจีต้องชนะวอลกว่าหูมาเรงอาบาริยาพี่ดีทุนเอาสายเนวินวีท้องเดาหน่วยในเอาด้านเนียอยู่จ่าดีเฮ้ป้าจ๋ออากาทับเล่นเราเฮ้มีเราเด็กกะลีเราก๋วยเฮ้เมนตุไม่มีอยู่ละตุกะดูอยู่อ่ะมาเรียนเลยโหลงแก่ได้สักนิดนึงแล้วตรงอ่ะเป็นเลยว่ามาป้ายฉาตรงลีจีมูจีมีบีปอมลาราตุบ่กว่าตุลีเราส่งบี
ตุเลกุมาดูสิเป็นเอาลายหุโซเลดีทว่าค่ะไอ้ยาเช็ดตามาเป่าจอกะปลิ้นเนี่ยแพงกว่าเมียกูเอ็ดเนี่ยอู้เชื่อใจยังมาเรนโอเอ๊ะเซ็งเราเสร็จเลยดีอ๋อมาเรนเป็นเอาลายกูมาเรนเลยเอ๊ะเป็นเอ๊ะหุเป็นเอาลายเลยดี